ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། མཆོད་བརྗོད་སྔོན་དུ་བཏང་སྟེ་ད་ང་ཁེ་ཏེ་ན་ང་ཏང་ལམ་གཙོ་རྣམ་གསུམ་པོ་དེ་ཡག་ང་ཏང་ས་བཅད་ཞུས་ཏེ་ཡོངས་ཏེ་ནོག། བསྟན་བཅོས་རྩོམ་པ་ལ་འཇུག་པའི་ཡན་ལག། བསྟན་བཅོས་སྤྱི་ལུས་དངོས། བཤད་པ་མཐར་ཕྱིན་པར་བྱ་བ། ད་དེ་ན་བསྟན་བཅོས་རྩོམ་པ་ལ་འཇུག་པའི་ཡན་ལག་ཚར་ཏེ་དེ་ནི་ང་ཏང་ད་དག་ས་ཁེ་ཏེ་ན་བསྟན་བཅོས་སྤྱིའི་ལུས་དངོས་ཟེར་ན་སོང་སྟེ་དེ་ནི་བསྟན་བཅོས་སྤྱིའི་ལུས་དངོས། དངོས་པོ་ལ་ཁེ་ཏེ་ན་ག་ཁེ་ཏེ་ན་ཧ་ལེ་དེ་ནི་ང་ངེས་འབྱུང་བཤད་པ། བྱང་ཆུབ་ཀྱི་སེམས་བཤད་པ། ཡང་དག་པའི་ལྟ་བ་བཤད་པ། ངེས་པ་རྙེད་ནས་སྒྲུབ་པ་ལ་བསྐུལ་བར་གདམས་པ། ད་དེ་ན་ཁེ་ཏེ་ན་ངེས་འབྱུང་དང་པོ་ངེས་འབྱུང་བཤད་པ་ལ་ངེས་འབྱུང་སྐྱེ་དགོས་པའི་རྒྱུ་མཚན། ངེས་འབྱུང་སྐྱེད་པའི་ཚུལ། ངེས་འབྱུང་སྐྱེས་པའི་ཚད་གསུམ་ཡོད་པས་ན། ད་དང་ན་ང་ཏང་ངེས་འབྱུང་སྐྱེ་དགོས་པའི་རྒྱུ་མཚན་ནང་ངེས་འབྱུང་སྐྱེད་པའི་ཚུལ་གཉིས་ཀ་སོང་ཚར་ཏེ་ད་དེ་རིང་ང་ཏང་གསུམ་པ་ནོག་ག་ངེས་འབྱུང་སྐྱེས་པའི་ཚད། ཧ་ལེ། སོང་པ་སང་ན་ད་ངེས་འབྱུང་སྐྱེས་པའི་ཚད་པོ་ལ་ཁེ་ཏེ་ན་ག་ལམ་གཙོའི་དེ་ནི་རྩ་བ་ནང་ལ་ཅི་གསུངས་འདུག་ཞུ་ན། དེ་ལྟར་བསྒོམས་པས་འཁོར་བའི་ཕུན་ཚོགས་ལ། ཡིད་སྨོན་སྐད་ཅིག་ཙམ་ཡང་མི་སྐྱེ་ཞིང་། ཉིན་མཚན་ཀུན་ཏུ་ཐར་པ་དོན་གཉེར་བློ། བྱུང་ན་དེ་ཚེ་ངེས་འབྱུང་སྐྱེས་པ་ལགས་གསུངས་འདུག་ག་ལེ། ད་སོང་པ་སང་ན་ག་དེ་ལྟར་བསྒོམས་པས་འཁོར་བའི་ཕུན་ཚོགས་ལ་ཡིད་སྨོན། སོང་པ་སང་ན་ད་དང་ན་ང་ཏང་ག་ངེས་འབྱུང་སྐྱེས་པའི་ཚུལ་ལི་ནང་ག་ཁེ་ཏེ་ན་ང་ཏང་ག་ཅི་གསུངས་ཏེ་དོ་ཟེར་ན་འཆི་བ་མི་རྟག་པ་དེ་ན་ཙོགས་ལ་ངན་འགྲོའི་སྡུག་བསྔལ་བསམ་ཅེས། ལས་རྒྱུ་འབྲས་བསམ་ཅེས། ག་ཁེ་ཏེ་ན་དལ་འབྱོར་རྙེད་དཀའ་བསམ་ཅེས་ཚང་མ་བསམས་ཏེ་ད་དེ་བསམ་ལུགས་བསམ་བློ་ཡང་མེད་ན་ང་ཏང་སྒོམ་ཚུལ་བོ་གསུངས་པ་སང་ན་ད་དེ་ལྟ་དེ་ཚང་མ་སྒོམས་པ་ལ་བརྟེན་ན་ག་ང་ཏང་སྒོམ་སྒོམ་སྒོམ་མན་པོ་ཅིག་ང་ཏང་སྒོམ་ས་ནོག་ཧ་ལེ། སོང་པ་སང་ན་ང་ཏང་སྒོམ་ཟེར་པོ་ཅིག་ང་ཏང་སྒོམ་གཞི་ཐེབས་ཏེ་ཟེར་པོ་ཅིག་ག་ཁེ་ཏེ་ན་དེ་བོ་ང་ཏང་ག་སྒོམ་མ་སྒོམ་ས་སང་སྔན་ལ་ང་ཏང་སྒོམ་དགོས་ཟེར་ཀྱག། སྒོམ་སྟེ་སྟིང་ན་ང་ཏང་སྒོམ་ཟེར་ཀྱག། སོང་པ་སང་ན་སྒོམས་པ་སང་ན་ད་དེ་སྒོམས་པ་ལ་བརྟེན་ནས་འཁོར་བའི་ཕུན་ཚོགས་ལ་ཧ་ལེ་ག་ཁེ་ཏེ་ན་ང་ཏང་འཁོར་བའི་སྲིད་པ་འཁོར་བའི་ནང་ཡོད་མཁན་ནི་ག་ད་ང་ཏང་ཐོབ་གོ་ས་ཡིན་འགྲོ། རྒྱུ་ནོར་ལོངས་སྤྱོད་ཡིན་འགྲོ། དེ་ན་ཙོགས་ལ་ཅིག་ད་ང་ཏང་ཅིག་ལྷ་ཚངས་པ་དང་ད་དེ་ན་ཙོགས་ལ་ང་ཏང་དེ་ནི་དེ་ཟུག་གི་དེ་ནི་གོ་འཕང་ཡིན་འགྲོ། ག་ཟུག་ཞིག་ཡིན་ནའང་ད་ཐ་མ་ཐ་མ་ཁོ་སྡུག་བསྔལ་གྱི་རང་བཞིན་ལ་མ་འདས་མཁན་ཅིག་སོང་པ་སང་ན་འཁོར་བའི་ཕུན་སུམ་ཚོགས་པ་ག་ཟུག་ཞིག་མཐོང་ན་ཡང་། དཔེར་ན་ག་ང་ཏང་དཔོན་པོ་ཆེན་པོའི་གོ་གནས་ཤིག་ཡིན་ན་ཐ་མ་ཡང་རང་གི་དེ་ན་གནས་པའི་ཀ་ལོག་སྟེ་ཡོང་དགོས་ཤེས་དང་འཆི་བ་མི་རྟག་པ་ནང་དེ་ཚང་མ་ལ་ཐར་ཏེ་མེད་པ་སང་ན་འོ་ཕུན་སུམ་ཚོགས་པ་ག་ཟུག་ཞིག་མཐོང་ན་དཔེར་ན་ང་ཏང་དམག་མིའི་དཔོན་པོ་ཡིན་འགྲོ། རྒྱལ་ཁབ་ཀྱི་དཔོན་པོ་ཡིན་འགྲོ། ག་ཟུག་ཞིག་ཡིན་ན་ཡང་ད་ཐ་མ་ཡང་དེ་ན་ང་ཏང་སྐྱེ་རྒ་ན་འཆིའི་སྡུག་བསྔལ་ལ་ཐར་ར་མི་ནོག་ལེ། སོང་པ་སང་ན་འཁོར་བའི་ཕུན་ཚོགས་ག་ཟུག་ཞིག་མཐོང་ན་ཡང་དེ་དག་སྙིང་པོ་མེད་པའི་རང་བཞིན་ཅན་དུ་མཐོང་སྟེ་ཡིད་སྨོན་སྐད་ཅིག་ཙམ་ཡང་མི་སྐྱེ་ཞིང་ཟེར་ན་དེ་དག་ལ་ཡིད་སྨོན་ཧ་ལེ་ད་དེའོ་མ་ན་མ་ན་དྲག་པོ་ཡིན་ནོག། ད་དེའོ་དེ་འདྲ་དོ་བ་སང་ལྷག་པ་ད་ཅང་མེད་མཁན་ཅིག་ང་ཏང་འོ་ཟུག་བསམ་ན་འོ་དེ་ལ་ཡིད་སྨོན་སྐྱེས་ཏེ་ནོག་པ། ད་དེའོ་མ་བསམ་པ་འོ་དེ་ནི་ག་ཁེ་ཏེ་ན་བདེན་པ་རང་ག་ཉེས་དམིགས་ཀྱི་རང་བཞིན་དུ་མཐོང་སྟེ་སྐྱོན་མཐོང་སྟེ་ད་དེ་དག་ལ་དེ་ཚང་མ་ལ་ཐར་ཏེ་མི་ནི་ད་བདེན་པ་རང་འགྲིག་ཆ་མི་ནུག་བསམ་མཁན་ནི་བསམ་བློ་ཁེ་ཏེ་ན་ཉིན་དང་མཚན་ཚང་མ་ལ། ཧ་ལེ་ང་ཏང་ཉིན་མཚན་ཀུན་ཏུ་ཐར་པ་དོན་གཉེར་བློ་ཟེར་པོ་ཅིག་ཉིན་མཚན་དབྱེ་བ་མེད་པ་གསུང་བ་མིན་ན། དུས་རྒྱུན་ན་ང་ཏང་ཉིན་མཚན་དབྱེ་བ་མེད་པ་ཟེར་ན་ད་ནམ་ཡིན་ནའང་སེམས་ཟེར་ན་དེ་ན་ག་ཁེ་ཏེ་ན་ང་དེ་དག་ལ་ཐར་ན་བསམ་ན། ཧ་ལེ་མདོར་ན་ང་ཏང་འཁོར་བའི་ནང་གི་སྡུག་བསྔལ་དང་འཁོར་བའི་ཉེས་དམིགས་དང་འཁོར་བའི་ནང་གི་སྐྱོན་ཚང་མ་ང་ཏང་བསམ་བློ་བཏང་སྟེ་ཧ་གོ་སྟེ་དེ་སྐྱོན་ནང་ཉེས་དམིགས་ཚང་མ་ང་ཏང་མཐོང་སྟེ་འོ་ད་དེ་ཚང་མ་ལ་ང་ཐར་ཏེ་མི་ནི་ད་རྩ་བ་སྙིང་ནས་མི་ན་འགྲིག་ཆ་མི་ན་བསམ་མཁན་ནི་ང་ཏང་བསམ་བློ་ཁེ་ཏེ་ན་དག་ས་ང་ཏང་ཁེ་ཏེ་ན་བསམ་བློ་བར་བར་ལ་འཁོར་ཡོད་ཀྱག། བར་བར་ལ་འཁོར་ར་མེད་ཀྱག། ཡང་ཆོས་ཅི་དང་ངོ་སྤྲོད་ཅོ་མཁན་ནི་བླ་མ་རིན་པོ་ཆེ་ཅི་དང་ང་ཏང་ངོ་སྤྲོད་མཛད་ཙ་ན་དེ་ཙ་ན་ང་ཏང་འཁོར་ཡོད་ཀྱག། ཡང་དེའོ་ཚར་ཏེ་ཞག་མ་ཁ་ཅིག་ན་ཡང་འཁོར་ར་མེད་ཀྱག། སོང་པ་སང་ན་ད་བདེན་པ་ད་ང་ཏང་ལྟ་ག་དེ་ལྟར་བསྒོམས་པས་འཁོར་བའི་ཕུན་ཚོགས་ལ་ཟེར་པོ་ཅིག་ལྟ་ག་དེ་བསམ་བློ་བཏང་མང་པོ་བཏང་བཏང་བཏང་བན་ཆེ་བསྒོམས་ཟེར་པོ་ཅིག་ད་ག་ཟུག་ཞིག་ཅི་ཡོང་ཡོད་ཀྱག་ཟེར་ན་དེ་ག་ན་ཁེ་ཏེ་ན་ང་ཏང་ཅི་ཡོང་ཡོད་ཀྱག་ཟེར་ན་ཉིན་མཚན་དབྱེ་བ་མེད་པ་ཟེར་པོ་ཅིག་ཉིན་ནང་མཚན་སྔ་ཐོག་ཕི་ཐོག་ནམ་ཡིན་ན་ཡང་འོ་ང་དེ་བ་ཐར་ཏེ་མི་ནི་ད་རྩ་བ་སྙིང་ན་འགྲིག་ཆ་མེད་བསམ་མཁན་ནི་བསམ་བློ་མདོར་ན་ང་ཏང་ཐར་པ་དོན་གཉེར་གྱི་བློ་ག་ཉིན་མཚན་དབྱེ་བ་མེད་པ་སྐྱེས་ན། འོ་ད་དེ་གནས་སྐབས་པའི་ནང་ང་ཏང་ཨེ་ནི་ཅི་སྐྱེ་ཡ་ནོག་ཟེར་ན་ཨེ་ནི་ངེས་འབྱུང་ཨེ་ནི་སྐྱེ་ཨ་ཟུག་གོ་སྐྱེ་ཡ་ནོག། ངེས་འབྱུང་སྐྱེས་ཏེ་ཨིན་ནོག་ཟེར་ཏོ། ད་དེ་རིང་འདི་ཀ་ཁེ་ཏེ་ན་ངེས་འབྱུང་སྐྱེས་པའི་ཚད་ཟེར་རན་པོ་ཅིག་འོ་ན་ག་ཟུག་ཞིག་ད་ང་ཏང་བསམ་བློ་ཞིག་འཁོར་ན་ཨེ་ནི་དེ་ཟ་ན་ང་ཏང་ངེས་འབྱུང་སྐྱེས་ཏེ་ཨིན་ནོག་ཟེར་རན་པོ་ཅིག་ཚད་པོ་ཟེར་རན་པོ་ཅིག་འོ་དེ་ཟེར་ཏོ། ད་ངེས་འབྱུང་སྐྱེས་པའི་ཚད་པོ་ཁེ་ཏེ་ན་ཨི་ཙམ་ཞིག་བསམ་བློ་འཁོར་ཉན་རེད་ན་ཨེ་ནི་དེ་ཀ་ན་ཁེ་ཏེ་ན་ཨེ་ནི་ངེས་འབྱུང་སྐྱེས་ཏེ་ཨིན་ནོག་ཟེར་ཏེ། ད་སོང་པ་སང་ན་ད་ང་ཏང་དཔེར་ན་ཧ་ལེ་དཔེར་ན་ཨེ་ནི་ག་མི་ཞིག་ང་ག་རང་འདོད་པ་མེད་ས་ཨེ་ནི་སྐྱིད་པོ་མེད་སའི་ཡུལ་ཅིག་གི་ནང་ང་ཏང་བོར་ན་ཧ་ལེ་ཨེ་ནི་ཁོ་དེ་ད་ཁོ་རང་དེ་ན་ཁོ་སྐྱིད་པོ་ཚོར་ར་མེད་ཀྱག། དེ་ན་ཁོ་བདེན་པ་སེམས་ནང་ང་ཚེར་ཏེ་སུན་ཏེ་སུན་ཏེ་ཤི་སའི་མི་ཞིག་ཨ་ཟུག་ཡུལ་ཅིག་གི་ནང་ཁོ་བོར་རན་པོ་ཅིག་ཨེ་ནི་ཁོ་ཁེ་ཏེ་ན་བསམ་བློའི་ནང་ཅི་ཡོད་ཀྱག་ཟེར་ན་ང་དེ་ཡུལ་བི་ནང་ནམ་བིང་ཉན་ནི་ནེ། ང་དེ་ཡུལ་བི་ནང་ནམ་ཐར་ཉན་ནི་ནེ། དེ་ཀ་ན་ང་ཁྱེར་མཁན་ཅིག་སུ་ཡོང་ངི་ནེ། ང་ག་ཟུག་གི་ཐར་རི་ནེ། དེ་བ་ལ་ང་རང་ཐར་ཆ་སི་ཐབས་ཤིག་ག་ཟུག་ཞིག་ཅོ་དགོས་ཤ་ར་ཨེ་བསམ་མིན་ཅིག་ཁོའི་བསམ་བློའི་ནང་དེ་ན་ཁར་ཇི་ཟ་ཙ་ན་ཡང་ཇ་འཐུང་ཙ་ན་ཡང་ཨེ་ནི་ག་ཆབ་གསང་ང་ཆ་ཙ་ན་ག་ཟུག་ཞིག་ཙ་ན་ཁོའི་བསམ་བློའི་ཟུར་བི་ནང་མང་ཆེ་ན་ཅི་ཡོང་ངད་ཀྱག་ཟེར་ན་ང་འདི་ཀ་ན་ནམ་ཐར་རི་ནེ་བསམ་མཁན་ཅིག། འོ་ད་གལ་ཏེ་ང་ཏང་སང་དེ་ནས་འཆི་བ་མི་རྟག་པ་ལས་རྒྱུ་འབྲས་འདི་སྔ་ལ་ཚ་ཁན་ཚང་མ་དེ་བདེན་པ་བསམ་བློ་བཏང་སྟེ་འཁོར་བའི་ཕུན་ཚོགས་ཉེས་དམིགས་སྐྱོན་ནང་ཚང་མ་ལྟ་ན་ཨེ་ནི་འཁོར་བའི་ཕུན་ཚོགས་ལ་ཨེ་ནི་ཡོན་ཏན་མ་མཐོང་ང་ཡིད་སྨོན་མ་སྐྱེ་ཨ། ཨེ་ནི་འཁོར་བའི་ཕུན་ཚོགས་ཀྱི་ཉེས་དམིགས་མཐོང་བའི་སྒོ་ནས་ཨེ་ནི་བདེན་པ་ཨེ་ནི་དེ་དག་ལ་འཁོར་བ་ལ་ཐར་འདོད་ཀྱི་བློ་ཨེ་ནི་བཅོས་མ་མ་ཡིན་པ་ཅིག་མདོར་བསྡུ་ན་རྣམ་པར་དག་པ་ཅིག་ང་ཏང་སྐྱེ་ཉན་ཆ་ཡོད་ཀྱག་གསུངས་ཏེ་ནོག། སོང་པ་སང་ད་ང་ཏང་འོ་ཟུག་ཞིག་ཡིན་ནོག། དེ་ན་ཡང་དེ་ན་ཙོགས་ལ་ང་ཏང་ག་ཁེ་ཏེ་ན་ཨེ་ནི་དག་ས་ང་ཏང་ལམ་གཙོ་རྣམ་གསུམ་པའི་ནང་ཁེ་ཏེ་ན་ཁྱད་ཆོས་གཅིག་ཅི་ཡོང་ང་ནོག་ཞུ་ན་ཨེ་ནི་ག་དལ་འབྱོར་རྙེད་དཀའ་ཨེ་ནི་དོན་ཆེ་བ་འཆི་བ་མི་རྟག་པ་ལས་རྒྱུ་འབྲས་ཨེ་ནི་དེ་ཚང་མ་བསམ་སྟངས་པོ་ཁེ་ཏེ་ན་དག་ས་ངེས་འབྱུང་གི་ནང་ག་ཁེ་ཏེ་ན་ངེས་འབྱུང་ཨེ་ནི་སྐྱེ་དགོས་པའི་རྒྱུ་མཚན་ཨེ་ནི་ངེས་འབྱུང་སྐྱེས་པའི་ཚུལ་ཨེ་ནི་ངེས་འབྱུང་སྐྱེས་པའི་ཚད་འོ་དེ་གསུམ་པའི་ནང་འོ་དེ་ཚང་མ་བསྡུས་ཏེ་བསྟན་པ་སང་ན་ད་ཐོ་རས་ང་ཏང་ཡོང་ཆ་སྤེ་ན་ཁེ་ཏེ་ན་བྱང་ཆུབ་ཀྱི་སེམས་སོང་པ་སང་ན་ཨེ་ནི་སྐྱེས་བུ་ཆེན་པོའི་ལམ་གྱི་རིམ་པ་བཤད་ཆ་སོང་སང་ན་ད་དེ་རིང་ཚུགས་པ་ཁེ་ཏེ་ན་ང་ཏང་སྐྱེས་བུ་ཆུང་ངུ་དང་སྐྱེས་བུ་འབྲིང་གཉིས་ཀྱི་ལམ་པའི་ནང་ཁེ་ཏེ་ན་འོ་དེ་ཚང་མ་བསྡུས་ཏེ་བསྟན་ཏེ་ཡིན་པ་སང་ན་ཨེ་ནི་ཡང་དམིགས་བསལ་གྱི་ཨེ་ནི་ག་ལམ་གཙོ་རྣམ་གསུམ་གྱི་ཡང་དེ་ན་ང་ཏང་ཁྱད་ཆོས་གཅིག་ཡིན་ཞུ་ནོག། ཧ་ལེ་སོང་པ་སང་ན་ད་འོ་ན་ངེས་འབྱུང་རྣམ་པར་དག་པ་ཞིག་སྐྱེས་ན་ང་ཏང་ཕན་ཐོགས་ཅི་ཡོང་ཀྱག་ཨེ་ནི་ག་ཟུག་ཞིག་ཆེད་ཀྱག་ཟེར་པོ་ཅིག། གལ་ཏེ་ང་ཏང་བྱང་ཆུབ་ཀྱི་སེམས་སྐྱེ་བ་ལ་ཨེ་ནི་དེ་སྔན་ལ་ཅི་རྒྱུ་བྱང་ཆུབ་ཀྱི་སེམས་རྒྱུ་ཡོད་ན་མེད་ན་པོ་ཅི་ནོག་ཟེར་ན་ང་ཏང་སྙིང་རྗེ་ནོག། སྙིང་རྗེ་ཆེན་པོ་ཟེར་མཁན་པོ། སྙིང་རྗེ་རྣམ་པར་དག་པ་ཞིག་དང་སྙིང་རྗེ་ཡང་དག་པ་ཞིག་དང་སྙིང་རྗེ་ཚད་དང་ལྡན་པ་ཞིག་མ་སྐྱེ་བ་ལ་བྱང་ཆུབ་ཀྱི་སེམས་སྐྱེ་ཆ་མེད་ཀྱག། སོང་པ་སང་ན་སྙིང་རྗེ་ཚད་དང་ལྡན་པ་ཞིག་དང་སྙིང་རྗེ་ཡང་དག་པ་ཞིག་སྐྱེ་བ་ལ་ཨེ་ནི་ངེས་འབྱུང་མ་སྐྱེ་བ་ལ་སྙིང་རྗེ་ཚད་དང་ལྡན་པ་དང་ཡང་དག་པ་ཞིག་ང་ཏང་སྐྱེ་ཆ་སི་རེ་བ་མེད་ཀྱག། དཔེར་ན་ངེས་འབྱུང་དང་སྙིང་རྗེ་གཉིས་ཀ་ང་ཏང་དུས་རྒྱུན་ན་ཅི་ཞུ་ནོག་ཟེར་ན། ང་ཏང་རང་སྡུག་བསྔལ་གྱི་མནར་ཚུལ་ཨེ་ནི་བསམ་པའམ་ཧ་ལེ་ཨེ་ནི་པད་ང་ཏང་བདེན་པ་རང་ཨེ་ནི་སྡུག་བསྔལ་གྱི་མནར་ཚུལ་རང་དེ་ནི་འཁོར་བའི་ནང་བཅིངས་ལུགས་བཅིངས་སྟངས་ཨེ་ནི་འཁོར་བ་ལ་ཐར་འདོད་ཀྱི་བློ་དེ་དག་སྡུག་བསྔལ་དེ་དག་ཐམས་ཅད་ལ་ཐར་འདོད་ཀྱི་བློ་བཅོས་མ་མ་ཡིན་པ་ཞིག་མ་སྐྱེ་བ་ལ་སེམས་ཅན་གཞན་ཨེ་ནི་ག་འཁོར་བའི་ནང་ཐར་འདོད་ཨེ་ནི་འཁོར་བའི་སྡུག་བསྔལ་ཚང་མ་མྱོང་ལུགས་མྱོང་སྟངས་པོ་ཨེ་ནི་སྐྱིད་པོ་མེད་མཁན་པོ་དེ་དག་ལ་ཐར་འདོད་ཀྱི་བློའང་བཅོས་མ་མ་ཡིན་པ་ཞིག་ང་ཏང་སྐྱེ་ཉན་ན་མེད་ཟེར་ནོག། སོང་པ་སང་ན་མདང་ན་ངས་ཚེ་གཅིག་ཞུའང་ཞུས་པིན། ཨེ་ནི་ག་རང་རྒྱུ་མཚན་དུའམ་མདོར་བསྡུ་ན་རང་སྟེང་དུ་ཨེ་ནི་འཁོར་བའི་སྡུག་བསྔལ་མནར་ཚུལ་བསམ་ན་འཁོར་བ་ལ་ཐར་འདོད་ཀྱི་བློ་བཅོས་མ་མ་ཡིན་པ་ཞིག་མ་སྐྱེ་བ་ལ་ཨེ་ནི་གཞན་སྟེང་དུ་ཨེ་ནི་དེ་སྐྱེ་ཉན་ཆ་ཁོ་རང་མེད་ཀྱག། སོང་པ་སང་ན་ངེས་འབྱུང་དང་ཨེ་ནི་ག་སྙིང་རྗེ་ཆེན་པོ་གཉིས་ཀ་ཁེ་ཏེ་ན་བསམ་བློ་བཏང་ཕྱོགས་པོ་ཙོགས་ཙོགས་ཤིག་ཡིན་ནོག། གཅིག་པོའི་ཀ་རང་སྟེང་དུ་བསམ་བློ་བཏང་ཕྱོགས་པོ་ལ་ངེས་འབྱུང་ཟེར་ར་ནོག། གཞན་སེམས་ཅན་ཐམས་ཅད་ཀྱི་སྟེང་དུ་བསམ་བློ་བཏང་ཕྱོགས་པོ་ལ་ཨེ་ནི་ག་ཁེ་ཏེ་ན་ང་ཏང་བྱང་ཆུབ་ཀྱི་སེམས་སྙིང་རྗེ་ཆེན་པོ་ཞུ་ནོག། དེའང་ཁེ་ཏེ་ན་ང་ཏང་ཨེ་ནི་སྤྱོད་འཇུག་གི་ནང་དེ་གསུངས་སེ་འདུག་ག་ལེ། སེམས་ཅན་དེ་དག་རྣམས་ལ་སྔོན། རང་གི་དོན་དུ་འདི་འདྲའི་སེམས། རྨི་ལམ་དུ་ཡང་མ་རྨིས་ན། གཞན་གྱི་དོན་དུ་ག་ལ་སྐྱེ་ཟེར་ཏེ། ཧ་ལེ་ག་ཁེ་ཏེ་ན་འོ་ད་རང་ཨེ་ནི་འཁོར་བའི་ནང་སྡུག་བསྔལ་དེ་དག་ཨེ་ནི་འཁོར་བའི་ཉེས་སྐྱོན་ཐམས་ཅད་མཐོང་། ཨེ་ནི་དེ་དག་ལ་ཐར་འདོད་ཀྱི་བློ་མ་སྐྱེས་ན་གཞན་ཨེ་ནི་ག་ཟུག་ཞིག་དོན། ད་ང་ཏང་མང་པོ་ཞིག་ག་དུས་རྒྱུན་ན་ཅི་ཡོང་འདུག་ཟེར་ན། ཨེ་ནི་སེམས་ཅན་ཐམས་ཅད་ཨེ་ནི་འཁོར་བ་ལ་ཐར་བ་ཤོག་ཟེར་ན་ང་ཏང་གསོལ་བ་སྨོན་ལམ་བཏབ་པ་ནོག། ཨེ་ནི་གལ་ཏེ་རང་འཁོར་བའི་ནང་སྐྱིད་ཐག་ཆོད་མཐོང་མཁན་ནི་མི་ཞིག་ཡིན་ན། ཨེ་ནི་རང་སྐྱིད་པོ་དེ་ན་འདུག་ཡིན་ཡང་ཚང་མ་དེ་ན་ཕིང་ཡིན་ཟེར་ན། ཨེ་ནི་ག་རང་སྐྱིད་པོ་ཡོད་སའི་ཡུལ་ཅིག་ན་སླེབས་སེ་ང་རང་དེ་ན་འདུག་ཡིན། ཨེ་ནི་ཁྱེད་ཡང་ཚང་མ་ང་དེ་ན་ཕིང་ཡིན་ཟེར་ན་དེའོ་མ་འོས་པ་མ་ཚངས་པ་ནོག་ལེ། འོ་གོ་མེ་ཀ་འོ་སྙིང་རྗེ་སྐྱེ་བ་ལ་ཨེ་ནི་བདེན་པ་ངེས་འབྱུང་སྐྱེ་དགོས་ཤེས་པོ་ཁེ་ཏེ་ན་བདེན་པའི་རང་ཨེ་ནི་ང་ཏང་ཨེ་ནི་ཁག་ཅན་ཆ་ནོག། ཧ་ལེ་སོང་པ་སང་ན་ད་ངེས་འབྱུང་དང་ཨེ་ནི་ ག་སྙིང་རྗེ་གཉིས་ཀ་ཨེ་ནི་རྒྱུན་འདྲ། ཨེ་ནི་སྙིང་རྗེ་ནང་སེམས་བསྐྱེད་གཉིས་ཀ་ག་བྱང་ཆུབ་ཀྱི་སེམས་གཉིས་ཀ་སོང་པ་སང་ན་ངེས་འབྱུང་ལ་བརྟེན་ཏེ་ངེས་འབྱུང་རྣམ་པར་དག་པ་ལ་བརྟེན་ཏེ་སྙིང་རྗེ་ཆེན་པོ་སྐྱེ་བ་ནོག། སྙིང་རྗེ་ཆེན་པོ་རྣམ་པར་དག་པ་ལ་བརྟེན་ཏེ་ཨེ་ནི་བྱང་ཆུབ་ཀྱི་སེམས་སྐྱེ་དགོས་ཟེར་པ་སང་ན་ང་ཏང་ངེས་འབྱུང་བདེན་པ་རང་ཨེ་ནི་ཁག་ཅན་ཆ་ནོག་ཟེར་ཏེ་ཞུས་ཏེ་ཨེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།